ଏଇଟା ଦେଇଦେବି ତ? ମୁଇଁ ଫୋନ ପେ କରିଦେବି କାଇଁ, ମୁଇଁ କ୍ୟାସ୍ ଆଉ ଦେଇତେ ନାଇଁ। ଓ, ଏମିତି କଥା କି? ଆଉ? ଠିକ୍ ଅଛି, ଦେଇଦିଅ। ଆମର ନା ଫୋନ ପେ ରେ ନି ଦୁନିଆ ଚାଲିଛି। ଦେଖୁନ୍ ନା ଆଜ୍ଞା, ଗଲା ନା ନାଇଁ? ଗଲା ତ? ଚାଲ। ଠିକ୍ ଅଛି। ପେଟେ ମାଦି କରି ଖାଇଲେ ଏବେ। ଭଲ ଲାଗିଲା। କହିଲି ବୋଲି ତେ ଡରେଇଲି ବୋଲି ଦେଲା ତି ବେଶୀ କରି। ଠିକ୍, ଠିକ୍, ଠିକ୍। ସେଇଦିନ ତ ଟିକେ ଗୁଟେ ମିନିଟ୍ ମୁଇଁ ବସିବି ଭାଇ, ଟିକେ ମୁଇଁ ବସେ ଭାଇ, ମତେ ପେଟେ ଖାଇଦେନେ ବି ଅନ୍ଧାର, ଏ ଦେଖ, ଭୁକ ନାଗନେ ବି ଅନ୍ଧାର ଦିଶେ। ନାଇଁ। ପେଟେ ଖାଇନେ ବି ଅନ୍ଧାର ଦିଶେ ତି। ସେଟା ତ ଠିକ୍ କଥା ଭାଇ। ଆଉ ଆମର ତାହେଲେ ଗାଁ ପଳେଇବା ବେ, ଏଟା ମତେ ଭଲ ଲାଗତେନି, ଆମର ଗାଁଟା ନି ସବୁଠେ ଭଲ। ଆମର ଗାଁ ପଳେଇବା। ଗାଁ କେନି ପଳେଇବା? ହଁ, ଗାଁ ପଳେଇବା। ଏଠି ଆଉ ନାଇଁ ରହିବା, ଏଠି ମତେ ଭଲ ଲାଗତେନି ମୋର ଗାଁଟା ନି। ଗାଁରେ କେତେ ମଜା ଜାଣିଛ ନା ନାଇଁ? ଗାଁ ଖୁସିଟା କାଇଁ ପାଇବେ ନାଇଁ? ଚାଲ ଭାଇ, ଭାଇ, ଡାକ ଚାଲ, ଗୋଟେ ଗାଡ଼ି ଡାକ, ରିଜର୍ଭ କରିଦେ, ଆମେ ଯିବା ନା ନାଇଁ? ତୁଇ ମକେ ସେ ଷ୍ଟାଟସ୍ ଦେଖା ନାଇଁ ବେ। ମୁଇଁ ମେଣ୍ଟେନ କରିବି ନା। ତୁଇ ଷ୍ଟାଟସ୍ ତତେ କହିଲି ନା ନାଦି ଦେବା, ନାଦି ଦେବା, ହିନ୍ଦୀ ଇଂଲିଶ ରେ କେନ୍ତା ହେଲା ଦେଖିଛେ ତ? ଦେଖିଲି। ଗୁଟେ କଥା ସବୁବେଳେ ମନେ ରଖିଥିବେ। ହଁ ରେ ଭାଇ। ଆମର ଓଡ଼ିଆ ଭାଷାଟା ନି ବୋଲତି। ହଁ ରେ ଭାଇ, ଜାଣିଛେ ମୁଇଁ ଓଡ଼ିଆ ଭାଷା। ତୁଇ ତ ଶୁଣ, ମାତୃଭାଷାଟାକେ ଧ୍ୟାନ ଦେବେ। ମୁଇଁ ଶୁଣ, ମୋର କଥାଟାକେ ଶୁଣି ସାର, ଉପରେ ଉପରେ କହୁଛେ ତୁଇ। ହିନ୍ଦୀଟା ଇଂଲିଶଟା ବି ଆମକେ ଜରୁରୀ। ବାକି ଆମର ମାତୃଭାଷାଟାକେ ଆଗେ ଧ୍ୟାନ ଦେବେ। ଯାଇଁ ଯିବେ ନାଇଁ ନା, ମୋର କଥାଟା ଶୁଣ, ଯାଇଁ ଯିବେ, ଓଡ଼ିଆରେ ନି ଗାଇଁ ଗାଇଁ କରି ନା ଦେବେ। ଯେ ବୁଝୁଛି ବୁଝୁ, ଯେ ନାଇଁ ବୁଝିନେ ନାଇଁ। ଠିକ୍ ଭାଇ, ମୁଇଁ ତ ଓଡ଼ିଆ ନି କହିବି ଆଜି। ମୋର କଥାଟା ଶୁଣ, ତୁଇ ଯୋଉଟା ବୁରା ବୁଥିଲେ ଆମର, କହିବେ ନି, ଯୋଉ ବୁରା ଆମେ ଯୋଉଟା ବୁଥିଲେ ଯେ, ମୋର କଥାଟା ଫେର ତୁଇ ପୁରା କହୁଛେ, ମକେ କହିତେ ଦେ। କହ ଭାଇ। ଯୋଉଟା ଆମେ ବୁରା ବୁଥିଲେ ସେଇ ବାବୁର ପୁଅଟା ଯେ, କି ଡାକେ ତାରେ? ମମ୍, ଡାଡ ଡାକେ। ଆମର ଗାଁରେ କିନ୍ ଦେଖିଛେ ମା ବାପା କେତେ ସ୍ନେହ ମମତା ଡାକଟା ଜାଣିଛେ? ତୁଇ କି ଡାକେ ତମର ଗାଁରେ? ମୁଁ ବି ମୋର ମା ବାପା ଡାକେ। ମା ବାପାରେ ଯୋଉ ଖୁସିଟା ଅଛି, ସେଟା ମମ୍ ଡାଡରେ ଅଛି? ସେ ଷ୍ଟାଟସରେ ଆମକେ କି ମିଳିବ ବେ? ଆମର ମା ବାପା ନାମଟା ନି, ଆମର ଖୁସି ମିଳେ, ସୁଖ ମିଳେ, ଆନନ୍ଦ ମିଳେ ମା ବାପା ଡାକିଦେନେ। ବୁଝିଲେ ନା? ହଁ ଭାଇ, ବୁଝିଲି। ଶୁଣ, ଯାର ଭାଷାଟା ଯାର, ମୁଁ କହିତେ ନାଇଁ, ଯିଏ ତାର ବେଙ୍ଗଲୀରେ ତାର ଡାକୁ, ତାର ବଙ୍ଗଳାରେ କହୁ, ଆମର ଓଡ଼ିଆ ଭାଷାଟାକେ ନା ଗଣ୍ଟି କର, ଗଣ୍ଟି କର। ତୁଇ ଗଣ୍ଟି ମାର, ତୁଇ ବୁଲି ଯାଉଛେ ନାଇଁ, ତୁଇ ଗଣ୍ଟି ମାର। ଗଣ୍ଟି ଭାଇ ମାରିଦେବି, ଦେଖ। ହଁ, ଚାଲ। ଚାଲ, ଆମେ ଏଇନା ଷ୍ଟାଟସ୍ ଦେଖେଇବାର ନାଇଁ। ଲକ୍ଷ୍ମୀ ବସ୍ ଥିବ, ସେଇଟେ ପଳେଇବ, ତେ ଅନ୍ଧାର ହେଲାଣି। ଠିକ କଥା ଭାଇ। ଆମେ ଲକ୍ଷ୍ମୀ ବସରେ ଚାଲ, ଆମର ଗାଁକେ ଯିବା। ଠିକ ଅଛି, ଚାଲ ଭାଇ। ତୁଇ ବେଗେ ବେଗେ ଆୟ, ଆମର ଲକ୍ଷ୍ମୀ ବସରେ ଆମର ଗାଁକେ ଯିବା, ହେଁ? ଶୀଘ୍ର ଶୀଘ୍ର ଚାଲ। ଖାଇଦେଲେ ଯେ ଖାଇଦେଲେ, ବୁଝିଲେ ନା? ହଁ, ବୁଝିଲି। ଚା ଟିକେ ପିଇଦେବା। ଚା ଦୋକାନଟା ପିଇଦେବା। ପିଇଦେବା, ସେଇଟା ପଚାରବା ବି। ବାସ୍, ଠିକ ଅଛି। ଲକ୍ଷ୍ମୀ ବସ୍ ଷ୍ଟାଣ୍ଡଟା କେନ୍ଟେ? ହେଁ? ଠିକ ଅଛି, ଠିକ ଅଛି, ଚୁନୁ। ଏ ଭାଇ, ଲକ୍ଷ୍ମୀ ବସ୍ ଷ୍ଟାଣ୍ଡଟା କେନ୍ଟେ? ଏଇଟା ପୁରା ଦେଖାଯାଉ ନାଇଁ ସାମନା। ଯେ ତୁଇ ଏତେ ଡାଣ୍ଟି କରି କହୁଛେ ଯେ, ଧୀର ସେ କହିନେ ମୁଇଁ ବୁଝିବି ନାଇଁ? ଦେ, ଆମକେ ଦୁଇଟା ଚା ଦେ। ସେଇ କଥାଟା ତୁଇ ଧୀର ସେ ବି କହ। ଆମେ ଗରାଖ ଲକ୍ଷ୍ମୀ, ହେଲା? ଲକ୍ଷ୍ମୀ ବସ୍ ଷ୍ଟାଣ୍ଡ କଥା ପଚାରୁଛେ। ହଁ, ଦୁଇଟା ଚା। ଦୁଇଟା ଚା ଦେ, ଦୁଇଟା ଚା ଦେ। ଭଲ କରି ଦେବେ। ମିଠା ନାଗିଆ ଯେନ୍ତି ଚାଟା, ହେଲା? ମିଠା ନାଗିଆ ତ? ଆରେ, ଏ, ମୁନ୍ନୁ। ହେଁ? ଆଉ ଦୁଇଥର ଆମେ ତ ପଳେଇମୁ ବାରକେ କାମ କରତେ, ଆଉ ଥରେ ତ ଆସିଛୁ ଏଇନା ଗାଁକେ ଆମର ଯେ, 2 ଦିନ ହେଲାଣି ଏଠି ଅନ୍ଧାର ଅନ୍ଧାର ଦିଶୁଛି, ଏଇନା ଗାଁକେ ଯିମୁ, ଲକ୍ଷ୍ମୀ ବସ୍। ଆ ବାପରେ। ତୁଇ ଗାଏଁ ଗାଏଁ ପିଇବେ ଚାଟା। ଆରେ ପାନିଟା ତ ପିଇ ନାଇଁ ଆଗେ। ଲକ୍ଷ୍ମୀ ବସ୍ ପଳେଇବେ ବେଳେ ପିଟି ନାଗିବେ ତୁଇ ସେତେବେଳେ। 5 ଟଙ୍କାରେ ଗାଡ଼ି, ବୁଝିଲେ ନା ନାଇଁ? ଚାଟା ବଢ଼ିଆ ମିଠା ମିଠା ନାଗଲା ରେ, ଗୁଜୁରାତି ଫୁଜୁରାତି ଦେଇଛେ ବୋଧେ, ଡାଲଚିନି ବି ପକେଇ ଦେଇଛେ ନା କି କେ ଜାଣି। କେତେ ବଢ଼ିଆ ଲାଗୁଛେ। ଆଉ ତୁଇ ନା ହସଲେ କେଡ଼େ ବଢ଼ିଆ ନାଗଲା କହନା, ମତେ ଡାଣ୍ଟି କରି କହିଲେ, ମୁଇଁ ତ ପଚାରୁଛେ ଲକ୍ଷ୍ମୀ ବସ୍ ଷ୍ଟାଣ୍ଡଟା କେନ୍ଟେ? ଚାଟା ବଢ଼ିଆ ବନେଇଛି ଭାଇ, ନାଇଁ ନା? ମିଠା ମିଠା ଲାଗୁଛି। ଆଉ ମିଠା ନାଇଁ ତ ଚା କିସ ପିଇବେ? ଚା ତ ମିଠା। ଲୋକ ଆସିବେ। ଠିକ ଅଛି, ଠିକ ଅଛି। ଫୁର୍ତ୍ତି ଫୁର୍ତ୍ତି ପିଇବେ। ଫୁର୍ତ୍ତି ଫୁର୍ତ୍ତି କେଡ଼େ ପିଇବେ? ତୁଇ ପିଇକିରି ଯା। ଗରମ ଅଛି। ମୋର କଥାଟା ଶୁଣ, କଥାଟା ଶୁଣ, ତୁଇ ବହୁତ ଗେଜେର ଗେଜେର କରୁଛୁ। ଫୁର୍ତ୍ତି ଯା ଟିକେ ମୋର ନାଗି ପାନ ଆଣିବେ ଯା, ପାନ ଖାଇ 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 ବସ୍ ଷ୍ଟାଣ୍ଡ ଯିବା, ହେଲା? ଠିକ ଅଛି, ମୁଇଁ ଯାଉଛି ପାନ ନାଗି। ପାନ ଆଣିବି। ମୋର ନାଗି ପାନ ଆଣିବେ, ଯେମିତି ମୋର ମୁହଁଟା ନାଲିଆ ହେଇଆତି। ଗାଁର ଦେଖିନା ନାଲିଆ ମିଠା ବାଲା ଆଣିବେ ପାନ, ସାଦା ପାନ। ନାଲିଆ କରିକି ଯିବା। ତୁଇ ଯା, ତୁଇ ଯା, ତୁଇ ଯା। ମୁଁ ଯାଉଛେ। ତୁଇ ଆଗରେ ଯା। ର, ର, ମୁଁ ଯାଉଛେ ତ, ଯାଉଛେ। ରାଗ, ରାଗ ନାଇଁ ମତେ, ମୁଇଁ ଯାଉଛେ। ଫୁର୍ତ୍ତି ଯା, ଗାଡ଼ି ପଳେଇ ଆବେ, ଫୁର୍ତ୍ତି ଯା। ଠିକ ଅଛି, ଠିକ ଅଛି, ଠିକ ଅଛି। ଏ ଚନ୍ଦନ, ଲଗେଇଛି ଗୋଟେ ଧନ୍ଦା, ଗାଁକେ ଯିବା, ଗାଁକେ ଯିବା, ଅନ୍ଧାର ହେଲାଣି। ଟିକେ ପଚାରଲେ ଯେ ସେଇ ବସ୍ ଷ୍ଟାଣ୍ଡ କଥାଟା, ହେଁ, ବାକି ଭଲ ଲୋକଟା ସିଏ। ଭଲ ଲୋକଟା ଅଛି, ରାଗି କରି ନାଇଁ, ରାଗି ନାଇଁ ରେ ଭାଇ, ତାର କଥାଟା ନି ସେମିତି ହେଲା। ଆଚ୍ଛା, ଏମିତି କଥା କି? ହଁ, ତାର କଥାଟା ନି ସେମିତି। ହଁ। ଆଉ ଗାଡ଼ି ଯାଉ ପହଞ୍ଚିଲେ, ବାକି ଯାଉ ମୋର ଆଶା ନାଇଁ ଥିଲା, ଆଶା ନାଇଁ ଥିଲା, ଯାଉ, ଏତେ ଦୂରରୁ ଆମେ ଚାଲି। ହଁ, ଚୁନୁ। ଆଉ ଥରେ ଶୁଣ, ହେଁ? ହଁ, କହ। ତୋକେ ମୁଇଁ ଆଉ ଥରେ ମୁଇଁ ପୁଣି କହୁଛେଁ। ହଁ, କହ, କହ, କହ। ଆମର ଯାହା ହିନ୍ଦୀ ଇଂଲିଶରେ ଯାହା ନାଦିଲେ, ନାଦିଲେ, ବୁଝିଲେ ନା? ହଁ, ହଁ, ହଁ। ୟାର ପରେ ଆମର ଓଡ଼ିଆ ଭାଷାଟାକେ ନା, ହଁ, ତ ନାଜ କରବେ ନାଇଁ। ନାଇଁ, ମୁଇଁ କି ପାଇଁ ନାଜ କରିବି? ଓଡ଼ିଆ ଭାଷାଟା ନି ଆମକେ ଆମର ମାନେ ସେଟା ଦେଖ, ଆମର ମାତୃଭାଷା। ହଁ। ଆଉ ମାତୃଭାଷା ପ୍ରତି ଯେ ଧ୍ୟାନ ନାଇଁ ଦେଇଛି ନା, ହଁ। ଆମର ଗୁଟେ କଥାରେ ଅଛି, ଜାଣିଛେ ନା ନାଇଁ? ହଁ, କହ। ଗୁଟେ କଥାଟାରେ, ଗୁଟେ ଲେଖାଟା ମୁଇଁ ପଢିଥିଲି, ହେଲା। ହଁ, ହଁ, ହଁ। ମାତୃଭାଷା ପ୍ରତି ଦରଦ ଭାବନା। ହଁ, ହଁ। କାର ପ୍ରତି? ମାତୃଭାଷା ପ୍ରତି। ମାତୃଭାଷା ପ୍ରତି ଦରଦ ଭାବନା। ଭାବନା। ଜାଗ୍ରତ ହୋଇନି ଯାର ମନେ, ମନେ। ବଡ଼ ସ୍ୱାର୍ଥପର ମଣିଷଟେ ଏଇ ମନେ ରଖିଥାଅ ଜ୍ଞାନୀ ଜନେ। ଠିକ, ଠିକ। ମାନେ ଆମର, ବାପରେ, ବାପରେ, ଏଡ଼େ ବଡ଼ ବଡ଼ ଷ୍ଟାଣ୍ଡ କି? ଏଡ଼େ ବଡ଼ ବଡ଼ ଷ୍ଟାଣ୍ଡ। ଆଖି ପାଇତେ ନାଇଁ ଯେ। ଆଖି ପାଇତେ ନାଇଁ। ଇଟା ସରକାର ବସ୍ ଷ୍ଟାଣ୍ଡ କେ କହିବ ନା ବେ, ଏଠି ଦେଖଛେ ନା ବେ, ତୋର ମୋବାଇଲ ବି ଚାର୍ଜ କରି ମୋବାଇଲ ସବୁ ସୁବିଧା ଅଛି। ବାପରେ, ଏଡ଼କି ବଡ଼ ବସ୍ ଷ୍ଟାଣ୍ଡ କି ବେ? ଗୋଟେ ବସିବା ସୁବିଧା ବି ଅଛି, ଭିତରେ ବି ଦେଖ ନା କେତେ ବଢ଼ିଆ ଅଛି, ଭାଇ। କେତେ ବଡ଼ ବଡ଼ ଫ୍ୟାନ୍ ଲାଗୁଛି। ଆମକେ ଟିକେ ଜଗତେ ପଡବ, ଗାଡ଼ି ଆସିନି ହେଲା। ହଁ, ଗାଡ଼ି ଆସିଲେ ଯିବା ଆଉ। ଠିକ ଅଛି। ଆଉ ଗାଡ଼ି ଗୁଟେ ନା ରିଜର୍ଭ କରିବେ, ପଇସାଟାକେ ବି ଦେଖିବେ ନା। ଠିକ, ସେଟା ତ ଠିକ କଥା। 5 ଟଙ୍କାରେ ଗାଁରେ ପହଞ୍ଚିବେ, ବୁଝିଲେ ନା? ବୁଝିଲେ ନା ମୁନୁ? ହଁ ଚୁନୁ। ଯେତେ ଡେରି ହେଲେ ବି ଟିକେ ଧୈର୍ଯ୍ୟଟା ରଖ। ଆମେ ଦେଖିନା ଗୁଟେ ଗାଡ଼ି କରବା, 5000 ଟଙ୍କା ନିହାତି। ଠିକ, ଠିକ। 5ଟା ଟଙ୍କାରେ ଗାଁରେ ପହଞ୍ଚିବା। ହଁ, ସେଟା ତ ଠିକ କଥା। ବୁଝିଲେ ନା? ବୁଝିଲି। ଆଚ୍ଛା, ଦେଖ ନା, ସେଇଟା ଆମର ସେଇ ମହାନ୍ତ ବାବୁ ଭଳିଆ ଲାଗୁଛି ନାଇଁ କି? ଆମର ଆଡ଼େ ଦେଖୁଛି ତି, ଏଇଟା ଦେଖ। ଆମର ଆଡ଼େ ଦେଖୁଛି, ଆସୁଛି ବି ତି। ଦେଖ, ତାର ସାମ୍ନା ଷ୍ଟାଟସଟା ମେଣ୍ଟେନ କରିବେ। ଠିକ, ଠିକ, ଠିକ। ତୁଇ ଧୀର ରହିବେ, ମୁଇଁ କହିବି। ଠିକ ଅଛି। ସେ ନା ଆମର କଥା ନା ଜାଣି ଯିଆ ନା, ଗାଁଟା ସାରା ଏନା ହୁରି କରି ଆତି, ହେଲା। ଠିକ, ଠିକ। ସେ ବୁରା ବୁଆ କଥା ବି କହିଆ। ଠିକ। ମହାନ୍ତ ବାବୁ, ଜୁହାର, ଜୁହାର। ଆଉ ତୁମେ ବି ଘର ଆଡ଼େ, ଆଉ କି ଖବର? ହଁ, ଏଠିକି ତାହେଲେ ବୁଲାବୁଲି କରୁଛ ଗାଁର? ବୁଲା ଗାଁକେ ଯାଉଛୁ ଆଉ। ଆଉ ଗାଁରେ ପୁରା ଷ୍ଟାଟସ୍ ମାର। ତୁମର ଗାଡ଼ି ଆଉ କୁଆଡ଼େ ଗଲା? ଏଠି 5 ଟଙ୍କା ବସରେ କୋଉଠି? ତୁଇ କି ଭାବୁଛୁ ଆମର, ତୁଇ ର, ର, ତୁଇ ର। ତୁଇ ଭାବୁଛୁ ଆମର ଗାଡ଼ି ନାଇଁ ନି? ର ନା। ତୁଇ ଜାଣିନି କି ଆମର ଗାଡ଼ି ନାଇଁ ନି ବୋଲି ଭାବୁଛେ? ଆମର ଗାଡ଼ି ଗା ଅଛି ରେ ବାବୁ, 30-40 ଲାଖ ବାଲା ଗାଡ଼ି ଅଛି। ଆମେ ଦେଖୁଛେ ଟିକେ ଲକ୍ଷ୍ମୀ ବସରେ ଗନେ ବି ତାର ମଜାଟା ବି ଅଲଗା ନା। ବୁଝିଲୁ? ବୁଝି ପାରୁଛେ କି ନାଇଁ? ପୁରା ଷ୍ଟାଟସ୍ ମାର। ହେଁ? ଗାଁରେ ତ ପୁରା ଷ୍ଟାଟସ୍ ତ ଆମର ଅଛି, ନା ବି ଅଛି ଆମର ଗାଡ଼ି। ତ ଚଷମାଟା କାଇଁ ଗଲା ବେ? ମୁଁ ଦେଖେଇ ନାଇଁ, ଭିତରେ। ଚଷମାଟା ପିନ୍ଧିକି କଥାବାର୍ତ୍ତା କର, ସେ ଜାଣିବ ଷ୍ଟାଟସଟା। ଚଷମାଟା ପିନ୍ଧ ତ ଟିକେ, ଚଷମାଟା ପିନ୍ଧି ଦେ। ଗାଡ଼ି ଫରଚୁନର ଗାଡ଼ି ବି ଲାଗିଛି ବାହାରେ, ବାକି ଆମର କଥାଟା ଶୁଣ, ଫରଚୁନର ଗାଡ଼ି ଆମର ବାହାରେ ଲାଗିଛି। ଆଚ୍ଛା। ବାକି ଆମେ ଲକ୍ଷ୍ମୀ ବସରେ ଯୋଉ ଗାଁ ସାଙ୍ଗରେ ସାଙ୍ଗ ହେଇକି ଯିମୁ, ତାର ମଜାଟା ପାଇଁ ଆମେ ଆସିଛୁ। ତୁଇ କି ଭାବୁଛେ? ଆଚ୍ଛା, ବୁଝିଲି, ବୁଝିଲି। ତୁଇ ଚାଲ ନା, ତାର କଥାଟା ଆଜି ବୁଝିଦେବେ ନା। ହଁ, ବୁଝିଦେବି ମୁଇଁ ଆଜି। ଏଇ ସେ ଚାରିଆଡ଼େ ଉରି କରିଆତି ସେଇ କଥାଟା। ସେଇ କଥା ମୁଇଁ ଆଜି ବୁଝିଦେବି। ୟାକେ ତୁଇ ଠିକ ବୁଝିବେ, ହେଲା? ହଁ, ବୁଝିଦେବି ମୁଇଁ, ଏନା ବୁଝିଦେବି ଯେ। ଜୟ ଜଗନ୍ନାଥ ବନ୍ଧୁଗଣ, ଆଜି ଆମେ ଭିଡ଼ିଓରେ ବାର୍ତ୍ତା ଦେବାକୁ ଚାହୁଁଛୁ କି ଆଜ୍ଞା, ଆମେ ଯୋଉ ଦେଶକୁ ବି ଯାଉ, ଯୋଉ ରାଜ୍ୟକୁ ବି ଯାଉ ଆଜ୍ଞା, ଆମର ଓଡ଼ିଆ ଭାଷା ପ୍ରତି ଆମେ ଆଜ୍ଞା ଧ୍ୟାନ ଦେବା ଆଜ୍ଞା। ଆମେ ଓଡ଼ିଆରେ କହିବା ପାଇଁ ଚେଷ୍ଟା କରିବା ଆଜ୍ଞା। ଆମେ ଯୋଉ ମମ୍ ଡାଡ୍ ନ ଡାକି ବାପା ମା ଡାକିବାକୁ ଚେଷ୍ଟା କରିବା ଆଜ୍ଞା। ନହେଲେ ଏମିତି ଦିନ ଆସିବ ଆଜ୍ଞା, ବାପା ମା ନାମଟି ବି ଲୁପ୍ତ ହେଇଯିବ ଆଜ୍ଞା ଆମ ଓଡ଼ିଶାରୁ ଆଜ୍ଞା। ପ୍ରତ୍ୟେକ ଭାଷା ଭଲ ଆଜ୍ଞା, ମୁଁ କୌଣସି ଭାଷାକୁ ଆଜ୍ଞା ଖରାପ କହୁନାହିଁ, କିନ୍ତୁ ନିଜ ମାତୃଭାଷା ପ୍ରତି ଧ୍ୟାନ ଦେବା। ଏମିତି ହଁ ଆଜ୍ଞା, ଓଡ଼ିଆ, ହିନ୍ଦୀ, ଇଂରାଜୀ ବି ଆମକୁ ଜାଣିବାକୁ ପଡ଼ିବ, ଠିକ ନା ନାଇଁ ଭାଇ? ଠିକ, ଠିକ, ଠିକ। ନହେଲେ ବିଦେଶକୁ ଗଲେ ଆମକୁ ବହୁତ ଅସୁବିଧା ହେବ ଆଜ୍ଞା। ହିନ୍ଦୀ, ଇଂରାଜୀ ବି ଆମକୁ ଶିଖିବା ଜରୁରୀ, କିନ୍ତୁ ଏମିତି ନୁହେଁ ଯେ ଆମ ଓଡ଼ିଆ ଭାଷାକୁ ପୁରା ଛାଡ଼ି ଦେଇ ଆମେ ସମ୍ପୂର୍ଣ୍ଣ ହିନ୍ଦୀ ଇଂରାଜୀରେ ବୁଡ଼ିଯିବା। ଆମ ଭାଷା ପ୍ରତି ଆମେ ଧ୍ୟାନ ଦେବା। ଆମେ ଓଡ଼ିଆ, ଆମ ଭାଷା ବଢ଼ିଆ, ଆମ ଜଗନ୍ନାଥ ଦିଅଁ ଭାରି ବଢ଼ିଆ। ଜୟ ଜଗନ୍ନାଥ, ଜୟ କାଳିଆ ସାଆନ୍ତ। କାଳିଆ ସାଆନ୍ତ।